ການດູຈິດ ການເຫັນຈິດ ເຫັນກາຍ ແລະ ກາຍໃນກາຍ ເຫັນເວທະນາ ແລະ ເວທະນາ ເຫັນຈິດໃນຈິດ ກໍຄືການຈັບເກາະຍຶດຢູ່ກັບລົມນີ້ແຫຼະ. ຍຶດລົມເຂົ້າໄວ້ ເກາະລົມເຂົ້າໄວ້ ທຳຄວາມຮູ້ສຶກຢູ່ກັບລົມເຂົ້າໄວ້ຢ່າງດຽວເທົ່ານັ້ນ. ນີ້ເປັນເບື້ອງຕົ້ນ. ບໍ່ວ່າຊິເກີດຫຍັງຂຶ້ນ ອາການປີຕິມີຫ້າ ຖ້າເຮົາຢູ່ກັບລົມຫາຍໃຈ ຂົນລຸກຂົນພອງສະຫຍອງກ້າວ ຂຸດຕະກະປີຕິເກີດຂຶ້ນ ຮູ້ ແຕ່ວ່າຢ່າໄປຄິດນຶກປຸງແຕ່ງກັບຂົນລຸກຂົນພອງສະຫຍອງກ້າວ. ໂຍກສັ່ນສ່າຍ ພັດທະນາປີຕິ ໂຍກສັ່ນສ່າຍ ກໍຢ່າເຂົ້າໄປຄິດນຶກປຸງແຕ່ງກັບອາການທີ່ມັນໂຍກສັ່ນສ່າຍຢູ່ໃນກາຍເຮົານີ້ແຫຼະ. ທີນີ້ຈິດສະຫງົບ ຫຼືມີອາການຈຸກອົກ ມີຄວາມປຶ້ມຂຶ້ນມາຢ່າງໜຶ່ງ ແລ້ວກໍມີອາການເໝືອນນ້ຳຕາໄຫຼຈັ່ງຊີ້ ໃຫ້ຮູ້ ບໍ່ໄປຄິດກັບຄວາມນ້ຳຕາໄຫຼວ່າເກີດຂຶ້ນຈາກອະໄລ ເປັນເພາະອະໄລ ເປັນເພາະສິ່ງໃດ ບໍ່ແມ່ນແບບນັ້ນ. ຢຸດຄິດນີ້ກໍຄືຢູ່ກັບລົມນັ້ນເອງ. ຕໍ່ມາແສງສະຫວ່າງເກີດຂຶ້ນ ຫຼືເຫັນນິມິດທຸກສິ່ງທຸກຢ່າງ ນິມິດອັນເປັນຮູບບຸກຄົນ ສັດ ສິ່ງຂອງ ຜີ ເປດ ເທວະດາ ອິນ ພົມ ນິມິດສຽງ ນິມິດກິ່ນ ຫຼືກໍນິມິດທັງຄວາມຮູ້ສຶກວ່າ ອັນເກີດຈາກອາການປີຕິນີ້ ກໍບໍ່ໃຫ້ໄປຄິດຕາມ ບໍ່ໃຫ້ໄປຄິດຕາມນິມິດທີ່ເກີດຂຶ້ນ ນິມິດຮູບບຸກຄົນ ສັດ ສິ່ງຂອງ ນິມິດກິ່ນ ນິມິດສຽງ ນິມິດຕ່າງໆນານາສາລະພັດ ຢ່າຄິດວ່າເກີດຂຶ້ນຈາກອະໄລ ຄືອະໄລ. ເກາະລົມໄວ້ ຍຶດລົມໄວ້ ເພື່ອບໍ່ໃຫ້ຄວາມຄິດມັນໄປ ແຕ່ຮູ້ທຸກຢ່າງທີ່ມັນເກີດນັ້ນເອງ. ປ່ອຍວາງທີ່ແທ້ຈິງ ບໍ່ແມ່ນວ່າບໍ່ຮູ້ຫຍັງ ຮູ້ທຸກຢ່າງ ແຕ່ໄມ່ຍຶດເອົາໄວ້ສັກຢ່າງ ບໍ່ໃຫ້ຄວາມເຫັນຈັກຢ່າງ ເຂົາເອີ້ນວ່າລະຄວາມເຫັນ. ບໍ່ໃຫ້ຄວາມເຫັນວ່າຜິດ ວ່າຖືກ ວ່າດີ ວ່າເລວ ວ່າທຸກຢ່າງ ບໍ່ໃຫ້ຄວາມເຫັນເລີຍ ແຕ່ວ່າຮູ້ ແຕ່ວ່າເຫັນ ນັ້ນແຫຼະ ເໝືອນເກາະລົມໄວ້ເໝືອນເດີມ ຢູ່ກັບລົມ ໝາຍເຖິງທຳຄວາມຮູ້ສຶກຢູ່ກັບລົມເໝືອນເດີມ. ອາການຮ່າງກາຍນີ້ໂພງຂຶ້ນ ເປັ່ງຂຶ້ນຄືລູກໂປ່ງ ເບັ່ງຂຶ້ນເຕັມຫ້ອງວ່າຊັ້ນ ຫຼືຍືດຂຶ້ນບົນທ້ອງຟ້າກໍຕາມ ຫຼືມີອາການຫຼົ່ນວູບ ຕົກວູບລົງໄປໃນທີ່ລຶກມືດກໍຕາມ ຫຼັກມັນຄື ຢ່າຄິດວ່າເກີດຂຶ້ນເພາະອະໄລ ເປັນເພາະອະໄລ ດີຫຼືຮ້າຍ ຜິດຫຼືຖືກ ເກາະລົມຢ່າງດຽວ ຍຶດລົມຢ່າງດຽວ ນີ້ຕ່າງຫາກ. ບາດນີ້ ຄຳວ່າກາຍ ກໍຄືທີ່ມັນເກີດຄວາມຮູ້ສຶກ ມີອາການຂົນລຸກ ຂົນພອງ ສະຫຍອງກ້າວ ປຶ້ມປີຕິ ນ້ຳຕາໄຫຼ ຫຼືກະຕຸກກະຕິກນຳຮ່າງກາຍ ອີ່ຫຍັງກໍແລ້ວແຕ່ ໂຍກ ຫຼືມີອາການອຸ້ນພອງກໍຊ່າງ ນີ້ຄືກາຍ. ແຕ່ວ່າກາຍໃນກາຍນີ້ ໝາຍເຖິງເຮົາຍຶດເອົາລົມໄວ້ຢ່າງດຽວ ເກາະລົມໄວ້ຢ່າງດຽວ. ບາດນີ້ເປັນຫຍັງຄືມີເວທະນາ? ກໍຄືເວທະນາກາຍນີ້ແຫຼະ ທີ່ວ່າມີອາການຂົນລຸກ ຂົນພອງ ສະຫຍອງກ້າວ ມີອາການໂຍກ ມີອາການສັ່ນ ມີອາການປຶ້ມປີຕິ ນ້ຳຕາໄຫຼ. ແມ້ຄວາມຮູ້ສຶກທີ່ຮ້ອນທີ່ໜາວກໍມີຢູ່ໃນນີ້ ເອີ້ນວ່າເວທະນາ. ບາດນີ້ເວທະນາໃນເວທະນາ ກໍໝາຍເຖິງວ່າຄວາມຮູ້ສຶກທີ່ເຮົາເຄີຍມີວ່າພໍໃຈຄົນນັ້ນ ໄມ່ພໍໃຈຄົນນັ້ນ ແຕ່ຖ້າເຮົາເກາະລົມເຂົ້າໄວ້ໂດຍການໄມ່ຄິດໄມ່ນຶກນີ້ ເນຍ ໂດຍການໄມ່ຄິດໄມ່ນຶກ ເວທະນາອັນເປັນຄວາມຮູ້ສຶກກັບບຸກຄົນ ສັດ ສິ່ງຂອງ ກັບສິ່ງຕ່າງໆທີ່ມັນມາປາກົດໃຫ້ເຮົາເຫັນນີ້ ເກີດຂຶ້ນໄມ່ໄດ້. ຖ້າເວທະນາບໍ່ອອກ ຖ້າເວທະນາຄືຄວາມຮູ້ສຶກເຫຼົ່ານັ້ນ ພໍໃຈກັບບໍ່ພໍໃຈນີ້ແມ່ນບໍ່ອອກໄປຢູ່ກັບບຸກຄົນ ສັດ ສິ່ງຂອງ ຮູບ ລົດ ກິ່ນ ສຽງຕ່າງໆ ທີ່ມັນເຂົ້າມາກະທົບເຮົານີ້ແມ່ນ ທີ່ມັນມາເກີດຂຶ້ນກັບເຮົານີ້ ຈິດກໍກັບທາດຮູ້ ທາດຮູ້ກັບຈິດກໍແຄ່ຮູ້ຊື່ໆ ບໍ່ແມ່ນວ່າບໍ່ຮູ້ ຮູ້ຢູ່ ແຕ່ວ່າໄມ່ຄິດນຶກປຸງແຕ່ງໄປກັບສິ່ງທີ່ຮູ້ ມັນກໍດັບຕົວະ ພົບມັນກໍດັບຕົວະ. ນັ້ນແຫຼະ ຈັ່ງວ່າຟັງໃຫ້ມັນເຂົ້າໃຈດີໆ. ປຽບທຽບອີກຢ່າງໜຶ່ງ ເໝືອນກັບເຮົາຢູ່ ນະ ທີ່ສູງ ເຮົາຢູ່ທີ່ສູງໆ ແຕ່ວ່າເຮົາກໍຫຼຽວເຫັນທຸກຢ່າງ ມອງເຫັນທຸກຢ່າງ ລົດແລ່ນໄປແລ່ນມາ ເຮົາກໍບໍ່ໄປຄິດນຳລົດ ແຕ່ວ່າເຮົາເຫັນລົດສີຂຽວ ສີເຫຼືອງ ສີແດງ ເຮົາຮູ້. ລົມພັດມາ ພັດລົມຮ້ອນ ລົມໜາວ ເຮົາກໍບໍ່ໄປຄິດນຳຮ້ອນນຳໜາວ ເຮົາຮູ້. ເຮົາຢືນຢູ່ທີ່ສູງນັ້ນແຫຼະ. ສຽງນົກຮ້ອງ ສາລະພັດນົກ ຮູ້ ແຕ່ວ່າບໍ່ໄປຄິດນຶກ ແຕ່ວ່ານົກຫຍັງ ມາຫຍັງ ເປັນຫຍັງ ໂຕນ້ອຍໂຕໃຫຍ່ ເຮົາຮູ້ ຮູ້ ບໍ່ແມ່ນວ່າບໍ່ຮູ້. ແລ້ວກະຄຳວ່າປ່ອຍວາງຄື ໄມ່ເຂົ້າໄປຍຶດໝັ້ນຖືໝັ້ນກັບສິ່ງທັງຫຼາຍທັງປວງທີ່ມັນເກີດຂຶ້ນ ຮູບ ລົດ ກິ່ນ ສຽງ ບໍ່ວ່າພາຍນອກ ແລະ ບໍ່ວ່າພາຍໃນ ບໍ່ເຂົ້າໄປຍຶດ. ຄຳວ່າບໍ່ເຂົ້າໄປຍຶດ ຄືບໍ່ຄິດ ບໍ່ຄິດວ່າເກີດຂຶ້ນຈາກຫຍັງ ຄືອີ່ຫຍັງ ຜົນຮ້າຍ ແລະ ດີ ເສຍ ຫຼື ດີ ບຸນ ຫຼື ບາບ ຜິດ ຫຼື ຖືກ ນີ້ແຫຼະ. ປ່ອຍວາງກໍປ່ອຍແບບນີ້ ບໍ່ແມ່ນວ່າບໍ່ຮູ້ ປ່ອຍເພາະວ່າບໍ່ເຂົ້າໄປຍຶດເອົາ. ແຕ່ວ່າສິ່ງທີ່ມັນມາກະທົບ ສິ່ງທີ່ມັນເກີດຂຶ້ນ ເອົາມາຄຸຍກັນໄດ້ ເພື່ອໃຫ້ຄາຍຄວາມສົງໄສ. ເຂົ້າໃຈບໍ່ລະ? ຄາຍຄວາມສົງໄສ ຊຶ່ງມັນກໍມີຫຼາຍລະດັບຂອງຜູ້ປະຕິບັດ ມັນກໍເລີຍຕ້ອງມີການອະທິບາຍເປັນຂັ້ນເປັນຕອນ ເປັນລຳດັບໄປຊື່ໆດອກ. ແຕ່ຖ້າທຸກຄົນເຂົ້າໃຈຫຼັກດຽວ ເກີດອະໄລຂຶ້ນ ທຳຄວາມຮູ້ສຶກຢູ່ກັບລົມເຂົ້າໄວ້ ໂດຍໄມ່ຄິດໄມ່ນຶກ. ຄຳວ່າຈິດໃນຈິດ ຄວາມຄິດໃນຄວາມຄິດ ຖ້າເຮົາຢູ່ກັບລົມຢູ່ແລ້ວ ຄວາມຄິດອັນໜຶ່ງທີ່ຊ້ອນຂຶ້ນມາ ໃຫ້ເຮັດຈັ່ງຊັ້ນ ໃຫ້ເຮັດຈັ່ງຊີ້ ບາງຄົນໄຫຼໄປນຳມັນ ຮູ້ຈັກບໍ່ລະ? ມັນດູຈິດຢູ່ແລ້ວນີ້ ກໍດູລົມນັ້ນຄືການດູຈິດ ກໍຢູ່ກັບລົມ ເກາະລົມເຂົ້າໄວ້. ເຮົາບໍ່ເຮັດໄປຕາມສິ່ງທີ່ມັນຄິດມັນນຶກ. ຄວາມຄິດມັນເກີດຂຶ້ນຂອງມັນຢູ່ຈັ່ງຊັ້ນແຫຼະ ແຕ່ວ່າເຮົາບໍ່ໄຫຼໄປຕາມມັນ ເຮົາຈຶ່ງຍຶດລົມເຂົ້າໄວ້ ໄມ່ໄຫຼໄປກັບສິ່ງທີ່ມັນຄິດ. ນັ້ນແຫຼະ ຈັ່ງວ່າເພິ່ນເວົ້າໄວ້ຫຼາຍສັບຫຼາຍອັນຫຼາຍຢ່າງ ເພື່ອພວກເຮົາເຂົ້າໃຈ. ບາງຄົນກໍເຂົ້າໃຈສັບໜຶ່ງ ເວົ້າອີກແບບໜຶ່ງ ຄວາມ ໃຫ້ໄນຍະອີກແບບໜຶ່ງ ໃຫ້ຂໍ້ຄິດອີກແບບໜຶ່ງ. ບໍ່ຕາຍໂຕວ່າໃນສິ່ງດຽວກັນ ແຕ່ວ່າສິ່ງທີ່ຕາຍໂຕຈິງໆ ຄືເກາະລົມເຂົ້າໄວ້ ທຳຄວາມຮູ້ສຶກຢູ່ກັບລົມເຂົ້າໄວ້. ທີ່ເວົ້າຢູ່ດຸໆວ່າເກີດອີ່ຫຍັງຂຶ້ນກໍຊ່າງ ພວກເຈົ້າຢ່າໜີອອກຈາກລົມ ເກາະລົມໄວ້ ຍຶດລົມໄວ້ ທຳຄວາມຮູ້ສຶກກັບລົມເຂົ້າອອກໄວ້. ນັ້ນແຫຼະມັນປ່ອຍ ປ່ອຍເພາະວ່າເຮົາຢູ່ໃນລົມ ເຂົ້າໃຈບໍ່? ເຮົາບໍ່ໄດ້ເປັນຜູ້ປ່ອຍ ເຮົາບໍ່ໄດ້ເປັນຜູ້ວາງ ແຕ່ເຮົາຮູ້ມັນເບິດນັ້ນແຫຼະ ທີ່ເຂົ້າມາກະທົບກະທັ່ງ ຮູບ ລົດ ກິ່ນ ສຽງ ສຳຜັດທາງກາຍ ເຮົາຮູ້ມັນເບິດນັ້ນແຫຼະ. ແຕ່ວ່າເຮົາບໍ່ໄປປຸງໄປແຕ່ງ ໄປນຶກໄປຄິດກັບມັນ ບໍ່ໄປຫາເຫດ ບໍ່ໄປຫາຕົ້ນເຫດ ຜົນເກີດຂຶ້ນບໍ່ໄດ້ ອາລົມເກີດຂຶ້ນບໍ່ໄດ້. ກາຍ ເວທະນາ ຈິດ ທຳ ກໍຄືສິ່ງທັງຫຼາຍທັງປວງ ຮູບ ລົດ ກິ່ນ ສຽງ ທີ່ເຂົ້າມາກະທົບກະທັ່ງ ເອີ້ນວ່າທຳ ໂດຍນອກໂດຍໃນ. ໂດຍໃນກໍຄືອາລົມຂອງເຮົາເອງ. ຖ້າເຮົາຄິດນຶກປຶບ ເຮົາຊິມີອາລົມເລີຍ. ເຮົາໄຫຼໄປຕາມໂລກະທຳ ຄິດ ເມື່ອເຮົາໄຫຼໄປຕາມ ຄືເຮົາຄິດໄປຕາມຄວາມຮູ້ສຶກພໍໃຈ ຫຼື ໄມ່ພໍໃຈ ມັນກໍໄປເກີດຂຶ້ນກັບຮູບ ລົດ ກິ່ນ ສຽງ ສຳຜັດທາງກາຍ. ນີ້ ມັນໄຫຼໄປແລ້ວນັ້ນ ອາລົມເກີດແລ້ວ ພວກເກີດແລ້ວ ຄວາມພໍໃຈ ແລະ ໄມ່ພໍໃຈຍ່ອມເກີດຂຶ້ນ ນັ້ນ ໄຫຼໄປແລ້ວ. ຖືວ່າການດູຈິດກໍດູລົມນີ້ແຫຼະ ເກາະລົມເຂົ້າໄວ້ ຍຶດລົມເຂົ້າໄວ້ ທຳຄວາມຮູ້ສຶກກັບລົມເຂົ້າໄວ້. ນີ້ຄືຫຼັກໃຫຍ່ມັນເລີຍ. ແຕ່ເປັນຫຍັງຄືໃຫ້ຊົງຊານຈະເລີນຊານໂດຍການຈັບຈຸດອຸນາໂລມ? ເພາະນັ້ນເປັນຕົວກຳຊັບເຮົາອີກທີໜຶ່ງ ເປັນຕົວອຸເບກຂາ. ຖ້າເຮົາຄິດ ແລະ ເຮົາມີຄວາມຮູ້ສຶກ ຄິດເຖິງບຸກຄົນ ສັດ ສິ່ງຂອງ ເຮົາຊິມີຄວາມຮູ້ສຶກກ່ຽວກັບຜູ້ອື່ນ ພໍໃຈກັບໄມ່ພໍໃຈ. ຄວາມຮູ້ສຶກພໍໃຈ ແລະ ໄມ່ພໍໃຈ ກໍເຮົາຮູ້ໃນໂຕເຮົາຢູ່ດອກ. ແຕ່ວ່າຄວາມຮູ້ສຶກອັນເປັນອຸເບກຂານີ້ ເຮັດຈັ່ງໃດເຮົາຊິໃຫ້ມັນແຜ່ອອກມາທາງຮ່າງກາຍໄດ້? ກໍເລີຍໃຫ້ຈັບຈຸດອຸນາໂລມ. ເມື່ອຄວາມຮູ້ສຶກອຸນາໂລມມັນຫາຍໄປ, ຄວາມຮູ້ສຶກນຸ້ມນວງຢູ່ກາງໜ້າຜາກມັງ ກາງຫົວມັງ ມັນຫາຍໄປ, ສະແດງວ່າເຮົາໄປມີຄວາມພໍໃຈ ແລະ ໄມ່ພໍໃຈກັບບຸກຄົນ ສັດ ສິ່ງຂອງແລ້ວ, ອັນອື່ນແລ້ວ ອອກແລ້ວ, ຈຶ່ງໃຫ້ກັບມາລົມກ່ອນ. ເກີດຫຍັງຂຶ້ນ ຕັດໂດຍລົມ, ເກີດຫຍັງຂຶ້ນ ຕັດໂດຍລົມ. ຕັດໂດຍລົມກໍຄືຕັດຄິດນັ້ນແຫຼະ. ເພາະວ່າມັນຍຶດລົມເອົາໄວ້, ເກາະລົມໄວ້, ທຳຄວາມຮູ້ສຶກຢູ່ແຄ່ກັບລົມເອົາໄວ້. ບໍ່ແມ່ນວ່າມັນບໍ່ມີຄວາມຄິດ, ມັນມີຢູ່, ແຕ່ເຮົາບໍ່ຄິດໄປນຳມັນ, ເຮົາຈຶ່ງເກາະລົມໄວ້. ນັ້ນແຫຼະ ກາຍເວທະນາຈິດ, ຈິດເວທະນາກາຍ, ກະທົບສຳຜັດພຽງແຄ່ຮູ້ສຶກ, ເຮົາບໍ່ຄິດບໍ່ນຶກໄປຕາມສິ່ງທີ່ມັນກະທົບ. ສິ່ງທີ່ຮູບ ລົດ ກິ່ນ ສຽງເຂົ້າມາກະທົບກະທັ່ງເຮົາ ແມ້ກະທັ່ງຄວາມຄິດທີ່ມັນເກີດຂຶ້ນ ຜຸດຂຶ້ນ ເຮົາບໍ່ໄຫຼໄປຕາມມັນ. ຄວາມຮູ້ສຶກພໍໃຈ ຫຼື ບໍ່ພໍໃຈເກີດຂຶ້ນບໍ່ໄດ້. ມັນກໍເລີຍເລີຍຄຳວ່າອຸເບກຂາເຂົ້າໄປອີກ. ອຸເບກຂາມັນຍັງເປັນຄວາມຮູ້ສຶກທີ່ເຕືອນຕົນເອງຢູ່ວ່າ ນີ້ ຕອນນີ້ເປັນຄວາມຮູ້ສຶກທີ່ເສີຍໆກັບສິ່ງທັງຫຼາຍຢູ່. ແລ້ວມັນຊິເລີຍລຶກເຂົ້າໄປເປັນສັງຂາລຸເປກຂາຍານ ເຫັນຄວາມຄິດໄຫຼໄປ ແຕ່ເຮົາໄມ່ໄຫຼໄປກັບສິ່ງທີ່ມັນຄິດ. ຈິດມັນກໍເລີຍຮູ້ຢູ່ຈັ່ງຊີ້ ເພິ່ນກໍເລີຍເອົາມາວ່າເປັນທຳມະທາດຮູ້ມັນ ຮູ້ຢູ່ຈັ່ງຊັ້ນຊື່ໆ. ແຕ່ວ່າໃນຮູ້ກໍບໍ່ແມ່ນຜູ້ຮູ້ອີກ ຜູ້ຮູ້ກໍບໍ່ແມ່ນຜູ້ຮູ້ ຜູ້ຮູ້ກໍບໍ່ມີຕົວຕົນອີກ ມັນມີແຕ່ຮູ້ ເຂົ້າໃຈບໍ່ລະ? ນັ້ນແຫຼະ ເຂົ້າໃຈບໍ່ລະບາດນີ້? ແຕ່ລະຄົນ ຄືເຮົາຢູ່ທີ່ສູງ ເຫັນເບິດອັນນັ້ນອັນນີ້ ແຕ່ວ່າເຮົາບໍ່ໄປຄິດໄປກັງວົນໄປໃດໆທັງສິ້ນກັບມັນ. ຄົນເຮົາຂ້າມຄວາມສົງໄສໄດ້ຍາກນະ ແລ້ວຖ້າເກີດອີ່ຫຍັງຂຶ້ນ ຮຶ ໄປແລ້ວ ສົງໄສແລ້ວ ສົງໄສແລ້ວ ເກີດກາມະຊັນທະ ພໍໃຈໄມ່ພໍໃຈ ນີ້ຮູບ ລົດ ກິ່ນ ສຽງເດ້ບາດນີ້ ຖ້າສົງໄສໃດໆ ອັນໃດອັນໜຶ່ງນີ້ ແລ້ວກະມາສົງໄສນັ້ນນີ້ ຫາຄຳຕອບໃຫ້ຕົນເອງບໍ່ໄດ້ ຫຼືຄຳຕອບບໍ່ເປັນທີ່ພໍໃຈຂອງເຈົ້າຂອງເອງ. ນີ້ມັນຢູ່ໃນຫຼັກຂອງກາມະຊັນທະຄືເກົ່າເດ້ ພໍໃຈໃນຮູບ ໃນລົດ ໃນກິ່ນ ໃນສຽງເດ້ ພວກນີ້ ກໍເລີຍເກີດຄວາມເຫງົາ ທໍ້ຖອຍ ອຸດທັດຈັກກຸກກຸດຈະ ເຫງົາ ເສົ້າ ທໍ້ຖອຍ ບໍ່ມີກຳລັງໃຈ. ບໍ່ແມ່ນແຕ່ວ່າງ່ວງເຫງົາເຮົານອນເດ້ ພວກນີ້ ແບບທໍ້ຖອຍ ອ່ອນແຮງ ເບິດກຳລັງໃຈ ກູບໍ່ຢາກປະຕິບັດແລ້ວ ນີ້ແໝ ອຸດທັດຈັກກຸກກຸດຈະນັ້ນນະ. ຖີນະມິດທະ ຟຸ້ງຊ່ານໄປແລ້ວ ເມື່ອຟຸ້ງຊ່ານໄປແລ້ວກໍເຫງົາ ຫງອຍ ທໍ້ຖອຍ ເບິດກຳລັງໃຈ. ມັນຕໍ່ກັນເດີ ຂອງພວກນີ້ເດີ. ເມື່ອເກີດນິວອນຢ່າງໃດຢ່າງໜຶ່ງຂຶ້ນ ກັງວົນຢ່າງໃດຢ່າງໜຶ່ງເກີດຂຶ້ນ ຄວາມກັງວົນທັງຫ້ານັ້ນເປັນອັນດຽວກັນເບິດ. ນີ້ ມັນຊິເຊື່ອມກັນເອງ ຕໍ່ເຊື່ອມກັນເອງ. ສະນັ້ນ ວິທີຕັດຄວາມກັງວົນກໍຄືລົມ ຕັດຄວາມກັງວົນ ຕັດຄວາມສົງໄສ ຕັດນິວອນ ກຶບໃສ່ລົມ ຊຶບໃສ່ລົມຢ່າງດຽວ. ຢ່າເພິ່ງໄປຫາຄຳຕອບຈາກໃຜເຖາະ ແນບນຽນແນ່ນິ່ງຢູ່ກັບພຽງແຄ່ລົມຫາຍໃຈນັ້ນແຫຼະ. ຖ້າເຮົາເຂົ້າໃຈຫຼັກນີ້ດີແລ້ວ ກໍບໍ່ຕ້ອງມີບັນຫາອີກ. ເຫັນເທບເທວະດາອິນພົມກໍຢ່າໄປຄິດນຳເຂົາ. ເຫັນ ໄດ້ຍິນນີ້ ອັນເທບເທວະດາອິນພົມຍົມຍັກສະຫວັນນະລົກອີ່ຫຍັງຕ່າງໆ ເອີ້ນວ່ານິມິດ ສິ່ງທີ່ປາກົດຂຶ້ນລົບກວນຄວາມສະຫງົບ ຫຼື ລົບກວນຄວາມນິ່ງ ຄວາມວ່າງກໍວ່າ ແຕ່ເພາະວ່າເຮົາຊິໄຫຼໄປນຳມັນ ໄຫຼຄືຄິດຕາມສິ່ງທີ່ເຫັນ. ແມ່ນກິ່ນເກີດຂຶ້ນກໍຢ່າໄປສົງໄສ ມັນຮູ້ຢູ່ດອກວ່າເໝັນວ່າຫອມ ມັນຮູ້ ແຕ່ວ່າຢ່າໄປຫາເຈົ້າຂອງເໝັນ ເຈົ້າຂອງຫອມ ບໍ່ຕ້ອງໄປຫາຜົນຮ້າຍ ແລະ ດີເສຍ ຫຼື ຜິດ ຫຼື ຖືກ. ນັ້ນແຫຼະ ຈັ່ງວ່າຕັດເຂົ້າມາສູ່ລົມ ສູ່ລົມຢ່າງດຽວ. ນັ້ນແຫຼະ ເຄັດລັບມັນກໍບໍ່ຊິໄປມີອີ່ຫຍັງມາກ ເອົາຢູ່ໃນລົມຫັ້ນແຫຼະ ຢູ່ກັບລົມໄປເລື້ອຍ. ແຕ່ວ່າເຄື່ອງຢູ່ ບາດນີ້ເປັນຫຍັງຄືມີເຄື່ອງຢູ່ ກໍຄື ຫຼື ຮຽກວ່າເຄື່ອງເຕືອນຄວາມຮູ້ສຶກໂຕຂອງເຈົ້າຂອງເອງ ກໍເລີຍໃຫ້ຈັບຈຸດອຸນາໂລມ. ຖ້າຕົວນີ້ຫາຍເມື່ອໃດ ເຮົາໄປຢູ່ກັບບຸກຄົນຜູ້ອື່ນແລ້ວນີ້ ເຮົາໄປມີຄວາມຮູ້ສຶກກັບບຸກຄົນສັດສິ່ງຂອງອັນອື່ນໆແລ້ວ ນັ້ນແຫຼະ ຈຶ່ງກັບມາລົມໃໝ່. ນີ້ ເຫັນບໍ່? ຕັດມາລົມຄືເກົ່າ ນັ້ນແຫຼະ. ຄຳວ່າຈຸດອຸນາໂລມ ອຸນາໂລມ ມັນຢູ່ຕົງກາງລະຫວ່າງໜ້າຜາກເຮົານັ້ນແຫຼະ ມັນຢູ່ຕົງກາງ ອຸນາໂລມກໍຕົງກາງນັ້ນແຫຼະ ເປັນໂຕ ມັນບໍ່ມີຜູ້ໃດເຕືອນໄດ້ເທົ່າກັບຕົວເຮົາເຕືອນຕົວເຮົາເອງເດ້. ເຮົາຕ້ອງເຕືອນເຮົາເອງ ເຮົາກໍເລີຍຕ້ອງສ້າງໂຕເຕືອນເຮົາເອງ ເອີ້ນວ່າເຄື່ອງຢູ່ກໍວ່າ ກຳມະຖານອັນໜຶ່ງກໍວ່າ ເປັນເຄື່ອງຢູ່ ເປັນວິຫາລະທຳອັນດຽວກັນ ເປັນເຮືອນແຫ່ງໃຈ. ເຮືອນແຫ່ງໃຈກໍຄືທຳຄວາມຮູ້ສຶກຢູ່ໃນກາຍຂອງເຮົາເອງ. ນີ້ກໍເປັນເວທະນາໃນເວທະນາ ອັນເປັນອຸເບກຂາເວທະນາ ແຕ່ສາມາດສ້າງໃຫ້ມັນເກີດຄວາມຮູ້ສຶກໄດ້ ຊຶ່ງເປັນເລື່ອງທີ່ຕ້ອງອະທິບາຍຢ່າງແຍບຄາຍນະ. ທຽບເບິ່ງ ຖ້າເຮົາຢູ່ທີ່ສູງ ຝົນຕົກຟ້າຮ້ອງເຮົາກໍຮູ້ ມີລົມຟ້າແລບຟ້າເຫຼື້ອມເຮົາກໍຮູ້ ຄົນເດີນໄປເດີນມາເຮົາກໍຮູ້ ສັດຕ່າງໆ ຊ້າງມ້າວົວຄວາຍເຮົາກໍຮູ້ ແຕ່ວ່າເຮົາບໍ່ເຂົ້າໄປຄິດນຳມັນ ປ່ອຍຜ່ານ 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 ເພາະວ່າເຮົາມີເຄື່ອງ ຈັບເອົາໄວ້ແລ້ວ ຍຶດເອົາໄວ້ແລ້ວ ຄືລົມເທົ່ານັ້ນເອງ. ເຮົາບໍ່ໄດ້ໄປຍຶດສິ່ງທີ່ ຮູບ ລົດ ກິ່ນ ສຽງ ທີ່ເຂົ້າມາກະທົບ ປ່ອຍຜ່ານໃຫ້ເບິດ. ສົມມຸດວ່າເຂົາຖາມ ເມື່ອກີ້ນີ້ເຫັນລົດຄັນສີແດງແລ່ນໄປບໍ່? ກະເຫັນ ກະຕອບໄດ້ຢູ່ເດ້ລະ. ນັ້ນແຫຼະ ມັນກະເຫັນ ມັນກະຮູ້ຢູ່. ສ່ວນມາກໂຕມັນລະອຽດແດ່ກະຄືຄວາມຄິດ ຄວາມຄິດໃນຄວາມຄິດ ເອີ້ນວ່າຈິດໃນຈິດ. ຖ້າເຮົາເກາະລົມໄວ້ແໜ້ນດີແລ້ວ ແມ່ນຄວາມຄິດອີ່ຫຍັງຊິສັ່ງການໃດໆກະຊ່າງ ຢ່າໄຫຼໄປກັບມັນ. ເໝືອນກັບຢູ່ທີ່ສູງນັ້ນແຫຼະ ເຫັນເບິດທຸກຢ່າງ ແຕ່ວ່າບໍ່ໄຫຼໄປກັບມັນ ຮູ້ຢູ່ ເຫັນຢູ່ ປະຈັກແຈ້ງດີຢູ່ນັ້ນນະ. ເທົ່ານີ້ ສະຕິປັດຖານສີ່ມັນກະງ່າຍແລ້ວ ທີ່ມີເຄື່ອງຢູ່ ມັນກະເໝາະສົມກັບຄົນທຳງານນຳ ເໝາະສົມກັບທຸກຢ່າງນັ້ນແຫຼະ ແມ່ນພິກສຸສາມະເນນເຮົາ ເໝາະສົມເບິດ. ໃຜຢູ່ກັບລົມໄດ້ ຢູ່ກັບລົມບໍ່ໄດ້ ກະຢູ່ກັບເວທະນາ ໃນເວທະນາກະຄືຊົງຊານຈະເລີນ ເອົາປີຕິນີ້ແຫຼະມາເປັນເຄື່ອງເຕືອນຕົວເອງ. ຕົວຈິດ ໝາຍເຖິງຈິດໃນຈິດ ມັນກະກາຍເປັນສະຕິກຳຈິດ ກຳກັບຄວາມຄິດຂອງເຮົາເອງດອກ. ເອົ້າ ມຶງຄິດໄປຫາຜູ້ອື່ນແລ້ວເນາະ ດຶງມາລົມປັບ ມັນກະເກີດຂຶ້ນໃໝ່ ຄວາມຮູ້ສຶກໃນກາຍ ອຸນາໂລມຫັ້ນນະ ຫຼື ນິ້ມນວງບົນຫົວເຮົາ. ຢູ່ກັບສິ່ງເຫຼົ່ານີ້ ຢູ່ໄປເລື້ອຍ ຢູ່ໄປຈົນຕາຍພຸ້ນ. ອີ່ຫຍັງກະຊ່າງ ບາດຊິຕາຍແລ້ວ ຄົນຊິກັບມາລົມເບິດນັ້ນແຫຼະ. ແຕ່ຕອນນີ້ແມ່ນເຮົາຊິຢູ່ໜ້າຜາກເຮົາກະຊ່າງ ເວລາສຸດທ້າຍຊິກັບເຂົ້າຫາລົມ ລົມເປັນໂຕ ນັ້ນແຫຼະ ລົມເປັນໂຕຕັດເບິດທຸກຢ່າງ. ດູກາຍເຫັນຈິດ ກະດູລົມນີ້ແຫຼະ ດູຄວາມຄິດເຫັນເວທະນາ. ຄຳວ່າດູຄວາມຄິດເຫັນເວທະນາ ພວກເຈົ້າຄິດໄປນຳສິ່ງທີ່ຄວາມຄິດມັນເກີດຂຶ້ນເອງ ພວກເຈົ້າຈຶ່ງໄປມີຄວາມຮູ້ສຶກກັບຜູ້ນັ້ນກັບຜູ້ນີ້ ດຽວກະຮັກ ດຽວກະຊັງ ດຽວກະຫ່ວງ. ດູກາຍກະຄືດູລົມນີ້ແຫຼະ ມັນກະເຫັນຈິດ ກະເຫັນຜູ້ຮູ້ນີ້ແຫຼະ ຈິດກະເລີຍດູຄວາມຄິດ. ຈິດນີ້ກະມັນເປັນທີ່ສັ່ງສົມເບິດທຸກຢ່າງໃນສັນຍາຕ່າງໆ. ຖ້າມັນຄິດໄປ ແລ້ວເຮົາກະໄຫຼໄປກັບສິ່ງທີ່ມັນຄິດ ມັນກະເຫັນຄວາມຮູ້ສຶກອັນເປັນພໍໃຈກັບໄມ່ພໍໃຈຢ່າງອື່ນອີກ ຈຶ່ງກັບມາດູກາຍໃໝ່ ກະຄືລົມຫາຍໃຈນີ້ເອງ. ດູກາຍເຫັນຈິດ ດູຄວາມຄິດເຫັນເວທະນາ. ເມື່ອເຮົາບໍ່ຖິ້ມລົມ ບໍ່ໜີຈາກລົມ ຄວາມຮູ້ສຶກຢູ່ກັບລົມ ຄຳວ່າທຳກະຄືສິ່ງທັງຫຼາຍທັງປວງນັ້ນແຫຼະ ມີຄວາມເກີດຂຶ້ນເປັນທຳມະດາ ມີຄວາມແຕກດັບເປັນທຳມະດາໜຶ່ງເດ້. ສິ່ງທັງຫຼາຍທັງປວງຈຶ່ງບໍ່ຄວນເຂົ້າໄປຍຶດໝັ້ນຖືໝັ້ນ ແຕ່ວ່າມັນກະຮູ້ຢູ່ໃນຫັ້ນ. ຄຳວ່າປ່ອຍວາງຈິງໆ ບໍ່ແມ່ນວ່າເຮົາບໍ່ຮູ້ຫຍັງ ຮູ້ ແຕ່ໄມ່ເຂົ້າໄປຍຶດເອົາໃນສິ່ງທີ່ຮູ້ທີ່ເຫັນ. ທຳໃນທຳ ກະຄືໂດຍພາຍໃນ ພາຍໃນເຮົາເອງ. ທຳໃນທຳກະຄືການລະສັນຍາ ລະສັນຍາກະລະດ້ວຍລົມນີ້ແຫຼະ ບໍ່ແມ່ນລະດ້ວຍການຄິດ ເຂົ້າໃຈບໍ່ລະ? ນັ້ນແຫຼະ ເອົາ ພໍ.